السلام عليكم ورحمة الله وبركاته، نحمده ونصلي ونسلم على رسوله الكريم، أما بعد. تنغاندا ماسين كويا نسشكو بيبو نيباني أكو بوبين يوم نيري بوبين غاني تي تنغاندا غو بيبو نيجين بشدي منيها بتاوما آليما جاوما جاونو ما نيري غو نصیحت کا پیوگویا کہہ رہے ہیں اری ماں با یزید بستامی رحمت اللہ علیہ ترو دین جی ہے نئے دن بوا یہ اچاؤں لے رہے کو کھلے رہے کو تم پیا گھر با یزید بستامی رحمت اللہ علیہ اللہ چی چلا رہے ترو دین جی ربا پھر دے تو یہ اسے ہاں بلاو میں لے سوئیں جنید بغدادی رکھیں جی کا امیشی رہے فرشتہ رہے رہے ماں جبرائیلی اسے ہاں بلو امین نو پھر دے ولی ترو دینی رہ ماں بھائی دے بستامی رکھنی ہے اسے گا لے اے دلو امین نو پھر اے دی ترو دینی ہے گے زن بوہ یا چون لی گنگے رو گا تو یہ اپے اللہ میں کھن نوار ہے امی گا سیدھے ماں سمیہ جے چان لے دے گا تالی گو گا حافظ پھر آن لو میں آلین پھر آن لو میں گا تالی گو گا سنت جا آن لو میں پر مارو امی گا رو گا تالی گا رو تنے گا گو لو چوی ما بے لو سیٹھے ما سیکو میر دا بی میں پیان میرو باسو میا جے چھالے سوئیں گا تاہیے لو سا گا مسابو گا تمیا ایما الو لوئیں لو آبا دی گا تمیا ایما اوی شوئیں شو آبا دی اوکا بگا سیئیں سی آبا دی گا تالی لو سا رو گا مسابو گا تالی گو گا سنت جا آن لو میں آنے پھین آن لو میں سو بھی تان دے دیں چھا لائی اری نو امی گا تو یہ تالی گو چاو ما لا بھی رو آن لائی دے سیا گو لا بھی رو سیا چما یہ تالی با یتیم کھلی با مچاری بھو تو پھر اللہ میں کھاندوا رے چما چما کھلی گو آنے پھر سی جینے سنت جا سی جینے اری تو چما سیا لیٹھے ما لا بھی رو آنے یا جین پھر دے سیا چما تالی گو چاو ما لکھا بھی با چین آئیں ترو دیں پھر میں کھلے سرو میں نہ کھلے ترو بے نور شیرے سیا جی گا کھلے گو چاو ما لکھا نہ لائے امی گا پیانگا نیما تکورو با پیو والے سوئے سیا چما تکورو پیو بیازی چما تالے گو سنت میں یہاں مچیں چما انگو پیو ملو لائی پانے کہ قومی سو بیرو امی گا تالے گو چاو ما تھا بیرو پیو والے دے اکو بھائی زی چاو ما نیرے سا پھائیں پھائیں نے امی گو دریا لارے امی گو دریا لارو ہو ڈاو ما ٹھائیں بھی رو گو دی ڈاو ما ٹھائیں بھی رو گو چھناؤں نے ما ٹھائیں بھی رو گو تنی رو سیا جی گو لا بھی رو شاو ٹھا رہے سیا چھنو امی گو دریا لو با انہیں پھین تاو چانے چاؤں نے پی دے چھنو گو این پیانگوے پیو با چھنو امی نے توی جنو امی نے توی ہی بھی رو ناو نے تاو چانے ماز پا بھی رو چھنو پیانا با میں سیا جی گا تو امی یہ دکھا گو دریا وارے تو امی گا تو تانے گو سنت میں یا مچھیں پیاملوں نے لو پیورا رہے اکو بھالو آملے کھلی گا لے گونی رہے سرو قومی سو بھی سیاہ جی گا حکمت نے دبا سا سبق پی لائٹ میں دی دبا سا سبق کو منہ پھن تیئے ٹھینگا گو پھا پیا نائے میں سوئی نا میں گو چھتی پی میں اکو با یسی قرآن گو جینے ماں پائی بھی پلی رہے گو وینا رہے پلی یہ دولی دراؤں ماں نمان نرکت پا بھی اللہ دی ماں گنگو بھی دعا تومی سا چلائی گا دبا سا سبق کو تنیا رہے ماں اللہ چلائی دے علم ہاں اللہ یہ لٹھے ماں با اللہ پی جنے تو گو اللہ پی نائی نو مورو شنی کھن پھر دے تنیا رہے ماں بھائی زی دبا سا سبق کو اللہ چلائی دے منہ چا رو سیا جی گو پھا پیا رو سیا جی گا لے آن اونی رے کہ سیا جی گا گری پیرا رہے تائی میں بھائی زی کو اینگو پیا لو لائی کہ تا تا میں منہ پھین امی نے توی بیرو پیان آگے اکو با یزید اینگو پیان آرے وان تانی رے نا امی نے توی آرو میں سو بیرو دو دو اینگو یاو تو آرے نیا چین پھر دے مونی بھی اینگا کھوٹو امی گا میرے بھرو لے چنو با یزید با ہاں بے با یزید نے نا دی ما با یزید سورے تانی تیو روشی رے ایری تانی ہاں سنن جا ما پیان آما میں بے با یزید نے
အမေတာလီပါယဇီးဒ်ပါအမေကိုဒရီယာလိုပြန်လာတာပါဆရာကြီးကနေခွင့်ပြုချက်တောင်းပြီးတော့ပြန်လာတာပါအမေတကားဖွင့်မေးပါအမေကိုဒရီယာလိုပါအမေကဘာပြောလဲနာနာနာငါတာလီကတော့ဆနတ်ရမှာပြန်လာမှာဒါမင်းဟာငါတာမဟုတ်ဘူးငါတာပါယဇီးဒ်ကတော့ဆနတ်ရမှာပြန်လာမှာဘလို့မအမေတကားမဖွင့်ပေးဘူးနောက်ဆုံးအိမ်ပေးမှာပလီလေးတလုံးရှိတယ်ညကိုပလီမှာအိတ်ခဲတယ်တညာတို့ခလေးကငုံနေတယ်မနဲ့ကြတော့ပြန်တကားလာခောက်တော့လဲအမေကတကားမဖွင့်ပေးဘူးငါသားကတော့ဆနက်ပြမှာပြန်လာမှာဘာရစစ်ကတော့ပေါက်သွားတယ်ငါအမေငါကိုဆနက်ပြစေချင်တယ်အခုအเจ้าကိုပြန်တယ်တန်တိတ်တန်ချလိုက်တယ်ငါဆနက်ပြမှာပဲပြန်လာတော့မယ်ဆိုပြီးအခု10နှစ်10မိုးเจ้าမှာနေတယ်ကျိုးသားပန်းသားနဲ့ပညာကိုတင်ယူတယ်တက္ကွာနဲ့နေတယ်ဂုဏတွေကိုရှောင်းတယ်ဆရာသမားတွေကိုခစ်မတ်လုပ်တယ်အဲ့ဒါလိုနဲ့10နှစ်ပြည်ပြီးတဲ့နောက်မှာတညဘာဖြစ်လဲဆိုတော့ဘာယဇီးဒ်ဆရာကြီးကတမန်တော်မြတ်ကြီးမုဟမ္မဒ်ရဆူလူလာဆလ္လာလာဟူအလัยဝဆလမ်ကိုအိမ်မက်မတဲ့အိမ်မက်ထဲမှာတမန်တော်မြတ်ကြီးကဘာယဇီးဒ်ရဲ့ဆရာကိုပြောတယ်ထထဘာယဇီးဒ်ကိုငါဘက်ကနေခလါဖတ်ပေးလိုက်ပါဆရာကြီးကဒီအိမ်မက်မဲ့ပြီးတော့လနိုးသွားတယ်ချက်ချင်းမဲ့ထတယ်ဝူဆုလုပ်တယ်ဆရာတွေဒီကနေရလာတဲ့ပကရီအဲ့ဒီခေါင်းပေါင်းပကရီကိုယူပြီးတော့ဘာယဇီးဒ်ရဲ့အခန်းထဲကိုသွားတော့ဒါဂျုတ်အချင်းဖြစ်တဲ့ဘာယဇီးဒ်စဂျီဒါထဲမှာငုံနေတာကိုတွေ့တယ်ထဘာယဇီးဒ်တမန်တော်မြတ်ကြီးကမင်းဒီကိုလွတ်လိုက်တာအခုဆရာကဘာယဇီးဒ်ကိုရှင်ညအခဲတယ်နဖူးကိုနန်းငယ်တယ်ဆရာတွေဒီကနေရလာတဲ့ပကရီကိုပေါင်းမိခဲ့တဲ့တမန်တော်မြတ်ကြီးဘက်ကနေခလါဖတ်ကိုပေးခဲ့တဲ့အဲ့ဒီနောက်ဆရာကြီးကလည်းမိမိဘက်ကနေဆနတ်ကိုပေးလိုက်ခလါဖတ်နဲ့ရာသွားပြီဆနတ်နဲ့ရာသွားပြီအတောင်ဆုံသွားပြီဆိုတော့အခုတဘာယဇီးဒ်ကိုအိမ်ကိုပြန်ခိုင်းလိုက်တဲ့တော့တော့မင်းကိုစောင့်နေမယ်မင်းအိမ်ရောက်လို့ရှိရင်မင်းရဲ့မြို့ရွာမှာဒီပညာကိုပြန်ပြီးတော့ပို့ချတော့အခုဘာရစေအင်းကိုပြန်နေအမေနဲ့တွေ့တော့အမေကဝမ်းတာဝရယ်အလ်ဟမ်ဒူလ illah ငါတားလေးပြန်ရောက်လာပြီငါတားလေးပြန်ရောက်လာပြီအမေကဝမ်းတာဟာပြီးတော့တားမင်းရောက်စားဖို့တောက်ဖို့အတွက်အစားတောက်တွေကိုချက်ပြုတ်ပြီးတော့အစင်းနဲ့လုပ်ပြီးတော့တားရင်အမေအလ္လာဟ်ကိုရှုကရလုပ်တဲ့အနေနဲ့ကျေးဇူးတင်တဲ့အနေနဲ့နမန်ဒရကတ်ကိုဖတ်လိုက်မုံမယ်ဆိုပြီးရှုကရီယာနမန်ဒရကတ်ကိုဖတ်စဂျီရာရဲမှာဘာယဇီးဒ်အမေအလ္လာဟ်ကိုရှုကရလုပ်ခဲ့ရအလ္လာဟ်ကျွန်မအလ္လာဟ်ဒီကနေဂရီတခုတောင်းထားတယ်ကျွန်မတားလေးပြမရောက်မချင်းကျွန်မအသက်ကိုမလုံလိုက်ပါနဲ့ဆိုပြီးအခုအလ်ဟမ်ဒူလ illah ကျွန်မတားလေးပြရောက်လာပြီကျွန်မတားလေးဆန္ဒနဲ့ရသွားပြီကျွန်မတားလေးခလါဖတ်နဲ့ရသွားပြီယာအလ္လာဟ်တမကျွန်မချစ်သေးပြောပါပြီကျွန်မအလ္လာဟ်ကိုရှုကရလုပ်ပါတယ်အလ္လာဟ်ကိုကျေးဇူးတင်ပါတယ်ကျွန်မတားလေးဆန္ဒနဲ့ရသွားပြီခလါဖတ်နဲ့ရသွားပြီကျွန်မတော့အခုနောက်ထပ်ဒီဒုနီယာမှာမနေချင်တော့ဘူးယာအလ္လာဟ်ကျမရဲ့အသက်ကိုနှုတ်လိုက်ပါတော့ဆိုပြီးဒုအာလုပ်လိုက်တာစဂျီရာထဲမှာပဲဘာယဇီးဒ်အမေအလ္လာဟ်မေခံသွားတယ်အေးအဲ့ဒီဘာယဇီးဒ်ဘူစတာမီကြီးလာတဲ့အခါမှာအလွန်ကြီးကျယ်တဲ့တော်တော်သင်ကြီးရဲ့အဆင့်ကိုရောက်သွားတယ်ဂျီဘရာဟီလ်ကဖရစ်တာတွေထဲမှာအထွတ်မြတ်ဆုံးဖြစ်တယ်လို့ဝလီတူရောဒင်းရဲမှာဘာယဒေဘုစတာမီရဟမတူလာဟ်အလီကလည်းအလွန်ကြီးကျယ်တဲ့အလွန်ထွတ်မြတ်တဲ့ပုဂ္ဂိုလ်ကြီးတွေပါဖြစ်လာတယ်เจ้าหนูมาเลียเนี่ยอิ่มมาดิเจ้าก็ปล่อยปล่อยขึ้นยากแก่เวอาคิรุดาวานะอันอัลฮัมดุลิลลาฮิร็อบบิลอาลามีนวัสสลามุอะลัยกุมวะเราะห์มะตุลลอฮิวะบะเราะกาตุฮ์